ອ້າວ ສະບາຍດີພໍ່ແມ່ພີ່ນ້ອງ ອີກມື້ໜຶ່ງເນາະ ມື້ທີສີ່ ມື້ທີສາມ ມື້ທີສີ່ແລ້ວແຫຼະ ຫຼັງຈາກພັກໄປຍາວເຕີບ ຄືຝົນຕົກ ມື້ນີ້ກໍໄດ້ມາສວນຄືເກົ່າ ແຕ່ມື້ນີ້ພໍຄາວຽກ ກໍເລີຍບໍ່ມີລົດມາສົ່ງຄົນງານ ຢືມລົດປູຊິໄລມາເນາະ ລົດແຕັກໆ ລົດໄຖເດີນຕາມ ກວ່າຊິຮອດກໍບໍ່ແມ່ນຂອງງ່າຍ ຈອດປະໄວ້ເທິງນີ້ ເຮົາບໍ່ໝັ້ນໃຈຫົນທາງເຮົາເທື່ອເນາະ ຄືມັນກຳລັງເຮັດໃໝ່ເດ້ ຝົນຕົກໄດ້ໄປເບິ່ງ ແຕ່ວ່າລົດຈັກແທ້ເອົາລົງໄປໄດ້ແລ້ວ ມີຄົນຫາມຄູ່ຄິວພຸ້ນ ຕັ້ງປາກທາງພຸ້ນລົງມາເນາະ ຄວາມຈິງຄັນວັດແບບຊື່ໆ ມັນກໍບໍ່ໄດ້ໄກປານໃດພຸ້ນພີ່ນ້ອງ ຢູ່ຈອມເຂົາພຸ້ນເນາະ ແຕ່ວ່າທາງມັນຄົດຄ້ຽວນະ ຄົດໂຄ້ງໄປຄົດໂຄ້ງມາ ກະລຽບຮ້ອຍແລ້ວເນາະ ສຳລັບທາງນີ້ ກິໂລແມັດພີ່ນ້ອງ ໄລ່ເປັນກິໂລແມັດ ມາວັດມາແທກດີໆນີ້ ຖືກຢູ່ 1.1 ກິໂລແມັດພີ່ນ້ອງເນາະ ປະມານ 1100 ກວ່າແມັດພີ່ນ້ອງເນາະ 1100 ກວ່າແມັດ ກະລາຄົມລາຄາ ເຈົ້າຂອງ ຫຼືວ່າທີມງານເພິ່ນບອກຄູ່ຄິວວ່າ 35 ລ້ານພີ່ນ້ອງເນາະ ສຳລັບເຮັດທາງນະພີ່ນ້ອງ ກໍບໍ່ຮູ້ວ່າມັນຖືກຫຼືມັນແພງ ແຕ່ວ່າອັນນີ້ເປັນລາຄາຍ່ອມເຍົາ ຄືຮູ້ຈັກກັນໄດ້ແລ້ວເນາະ ແລະອີກຢ່າງ ຝັ່ງນີ້ມັນກໍຄ່ອນຂ້າງສະບາຍ ແຕ່ວ່າຝັ່ງນັ້ນມີໝາກຫີນນະ ຖ້າເປັນເງິນບາດໄທ 35 ລ້ານກີບ ເປັນເງິນບາດໄທກໍໜ້າຈະຕົກຢູ່ 50,000 ປາຍໜ້ອຍໜຶ່ງເນາະ ເພາະວ່າ 100,000 ມັນຖືກຢູ່ 68 ລ້ານເດ້ພີ່ນ້ອງ ແຕ່ອັນນີ້ມັນ 35 ລ້ານເນາະ ຖືກຢູ່ 50,000 ປາຍໜ້ອຍໜຶ່ງແຫຼະ ປະມານ 52,000 51,000 52,000 ນີ້ແຫຼະເນາະ ນີ້ ເບິ່ງຕາມສະພາບແລ້ວ ແຖວນີ້ລົດໄຖນາກໍລົງມາໄດ້ຢູ່ ລົງມາໄດ້ຢູ່ ແຕ່ມັນອາດຈະລຳບາກຕອນຂຶ້ນໜ້ອຍໜຶ່ງ. ໂອ້ ບໍ່ຫັນມີໄມ້ລົ້ມທັບທາງວະ. ມື້ນີ້ແທ້ມາໜ້ອຍຄົນໜ້ອຍໜຶ່ງ ທັງໝົດ 8 9 10 ຄົນທັງໝົດນີ້ເນາະ ກໍຄືອີ່ແມ່ກະບໍ່ທັນ ອີ່ແມ່ໄດ້ໄປເຝົ້າຢາເນາະ ແມ່ຂອງອີ່ແມ່ນະ ຍາຍເນາະພີ່ນ້ອງເນາະ ລາວບໍ່ສະບາຍ ເຂົ້າໂຮງໝໍ ສ່ວນອີ່ພໍ່ກໍໄປຄືກັນ ອີ່ພໍ່ກໍໄປແຂວງ ກໍມີແຕ່ຄູຄິວພາພີ່ນ້ອງມາ ບໍ່ມາກໍບໍ່ແລ້ວພີ່ນ້ອງເອີຍເນາະ ຝົນຕົກສາມສີ່ມື້ກ່ອນກໍບໍ່ໄດ້ມາ ພັກຍາວເລີຍ. ນີ້ ທາງແຖວນີ້ກໍເລີ່ມແໜ້ນແລ້ວເດ້. ຝົນຕົກກະອີ່ສັງກະເລີ່ມຊຸ່ມຊື່ນເນາະ ນີ້ຫ້ວຍນ້ຳລຳທານກະໄຫຼທາງລຸ່ມຫັ້ນ. ນີ້ ຂ້າມນ້ຳ ຂ້າມນ້ຳ ໂອ້ ນ້ຳໃສຂະໜາດ. ໂອ້ ໄມ້ນີ້ກໍລົ້ມທ້າວລົງມາຊະນີ້ຈະໄດ້ວ່າ ນີ້ລົດຈັກມາຮອດພີ້. ບໍ່ໄດ້ຈຸກວ່າມື້ນີ້ ສອງສາມມື້ພຸ້ນລະ ຈຸກອງຟອນກໍ. ໂອ້ ເຈົ້າກໍມາເນາະ ປາເນາະ ລຳບາກເດ້ທາງນີ້ ອົດເອົາ. ຈະໄດ້ກໍມີ ຂ້ອຍວ່າຊິມາແຕ່ຫວ່າງດຽວ ຍັງເລັງໄປຕອບແຮງຄ່ະ ເອົາມາຊ່ອຍຊິຈັກເທື່ອ. ເຈົ້າແຕ່ລະທາງໃຫ້ເນາະ. ລ້ຽວແລ້ວຍັງໄປຊ່ອຍ ມັນມີແຮງກໍມີ ບ່ອນບໍ່ມີກໍໄດ້ໄປຊ່ອຍ ໄມ້ປົມບໍ່ລ້ຽວ ໄປຊ້ຳມັນນີ້. ຂ້ອຍຢາກໄປ ໂອ້ ຫາບໍ່ໄດ້ໄປທາງໃດນີ້ ບໍ່ແລ້ວເທື່ອ. ຄັນມື້ນີ້ມັນແມ່ນນັ່ງລົດເຮັດກໍບໍ່ໄດ້ນາ. ແທ່ນນີ້ຂຶ້ນໄດ້ຢູ່ ຜູ້ຊະລາຍລົດນີ້ ແຕ່ວ່າຕ້ອງມີຄົນຢູ່ຂຶ້ນ. ຄັນປາມັນຄວັດແລ້ວ ມັນຄວັດລົງ ຄວັດລົງແລ້ວ ທາງເປື້ອນນີ້ ທາງເພນີ້. ແຖວນີ້ໝາກຫີນສຸດຍອດ. ຊື່ຫຍັງນະ? ໝາກຫີນລະພາ. ໂທ້. ຢ່າລົງຕອຍໃສ່ຫົວກັນເດ້. ໝາກຫີນໄດ້ແຖວນີ້ນີ້ ບໍ່ເຫັນດິນເລີຍ. ຊື້ອັນຊີເມັນມາເທໄປດຽວໄດ້. ໂຫດຂະໜາດ. ໂອ້ ໂອ້ ກໍບໍ່ໄດ້ແມ່ນຂອງທຳມະດາເດີ ພໍ່ແມ່ພີ່ນ້ອງ. ນີ້ເນາະ ຖະໜົນຫົນທາງທີ່ແປງພຸ້ນ ແປງຂຶ້ນໄປຮອດພຸ້ນແຫຼະ ເທິງພຸ້ນ ເຂົາເຈົ້າແປງລົງມາ ບໍ່ຄັນຊັນ ນີ້ ໂຄ້ງ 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 ໂອ້ ໄປພຸ້ນ ຂຶ້ນໄປພຸ້ນ ວັດແທກໄດ້ຢູ່ກິໂລແມັດກວ່າເນາະ 1.1 ກິໂລແມັດພີ່ນ້ອງ. ລົດໄຖນາປ້າຍພຸ້ນ ບໍ່ກ້າເອົາມາ ກະທີມງານເຂົາເຈົ້າມາຈົກໃຫ້ ເປັນຄົນຮູ້ຈັກເນາະ ເປັນລູກຮັກອີ່ພໍ່ ຫຼຸດກັນ ຂໍກັນ ເພິ່ນກໍວ່າ ເອົາຫຼາຍກະເປັນພໍ່ເປັນລູກກັນວ່າຊັ້ນ ຊິເອົາໜ້ອຍເພິ່ນກະມີສິ້ນເປືອງຫຼາຍນະພີ່ນ້ອງເນາະ. ກະອັນນີ້ເຮົາເສຍໃຫ້ເພິ່ນຢູ່ 35 ລ້ານເດີພີ່ນ້ອງເດີ. ບໍ່ຮູ້ວ່າຢູ່ບ່ອນອື່ນເປັນຄືຈັ່ງໃດ ລາຄົມລາຄາພີ່ນ້ອງເນາະ ສາມາດສົມທຽບກັນໄດ້ພີ່ນ້ອງເນາະ. ຄືອັນນີ້ນີ້ເພິ່ນກໍວ່າປົກກະຕິ ຄັນຖ້າວ່າໄລຍະ ເພິ່ນກໍວັດຕາມໄລຍະທາງຫັ້ນແຫຼະ ປົກກະຕິເຮັດທາງຫັ້ນນະ ວັດຕາມໄລຍະທາງ ແຕ່ວ່າຈະມີໃນກໍລະນີທີ່ມັນກັນດານ ຖ້າມັນກັນດານຄືເມືອງຫີນນີ້ ເພິ່ນກໍໄລ່ແບບເໝົາຫັ້ນນະພີ່ນ້ອງ ມັນກໍຈະຫຼາຍກວ່ານັ້ນເນາະ. ໄລຍະທາງກໍ 1 ກິໂລແມັດ ເພິ່ນເອົາຢູ່ 35 ລ້ານພີ່ນ້ອງ ປົກກະຕິເພິ່ນເຮັດທາງ ແຕ່ຂອງເຮົານີ້ມັນຖືກກິໂລແມັດກວ່າ 1.1 ກິໂລແມັດ ແລ້ວກໍອີກຢ່າງບວກກັບເມືອງຫີນແດ່ນະ. ເພິ່ນວ່າຄັນແມ່ນເຈົ້າອື່ນ ໄຮ່ອື່ນ ສວນອື່ນຫັ້ນ ເພິ່ນກໍຊິຕີໄປປະມານ 40 50 ກວ່າລ້ານພຸ້ນລະພີ່ນ້ອງ. ເພິ່ນກໍບໍ່ຊ່າງຊິວ່າເນາະ ເປັນລູກຮັກອີ່ພໍ່ ເພິ່ນກໍເລີຍຂໍປະມານ 33 34 ລ້ານເນາະ ໂດຍທີ່ວ່າອີ່ພໍ່ກໍເອັນດູເດ້ເນາະ ມາເຮັດທາງກໍ ໂອ້ ລຳບາກ ແຄ່ລົດຈົກກໍຫັກ. ອີ່ພໍ່ກໍຄິດວ່າ ໃຫ້ເພິ່ນ 35 ຊະເນາະ ພໍ່ຄິວກໍໃຫ້ເພິ່ນ 35 ລ້ານພີ່ນ້ອງ ເພິ່ນກໍເປັນການຫຼຸດໃຫ້ເຮົາ ເຮົາກໍຫຼຸດໃຫ້ເພິ່ນນັ້ນແຫຼະພີ່ນ້ອງ ເຕີມກັນໄປຫຼຸດກັນມານະ. ກໍຂອບໃຈຫຼາຍເດີເນາະ ທີມງານເຮັດທາງ ຖ້າແມ່ນທີມງານອື່ນເພິ່ນກໍຊິເອົາຫຼາຍກວ່ານີ້. ເພິ່ນກໍບອກວ່າ ຖ້າບໍ່ແມ່ນອີ່ພໍ່ ຖ້າບໍ່ແມ່ນຄູຄິວ ເພິ່ນກໍຊິຍອມຖອຍຕັ້ງແຕ່ຕອນເຈີເມືອງຫີນຢູ່ລຸ່ມພຸ້ນລະ. ເພິ່ນກໍເຮັດຂຶ້ນມາຮອດພີ້ເນາະ. ສຳລັບມື້ນີ້ກໍມາຟ້ອນໄຮ່ອະນາໄມໄຮ່ຄືເກົ່າ. ມື້ນີ້ມາຢູ່ 10 ຄົນ. ຝັ່ງນີ້ຄ່ອນຂ້າງສະບາຍຢູ່ໜ້ອຍໜຶ່ງ ເພາະວ່າມັນໄມ້ຫຼາຍເຕີບເນາະ ບໍ່ຄືຝັ່ງນັ້ນ. ຝັ່ງນັ້ນນີ້ ໂອ້ 9 ມື້ 10 ມື້ກວ່າຊິແລ້ວ. ນີ້ ຝັ່ງນີ້ກໍຄ່ອນຂ້າງໄວໜ້ອຍໜຶ່ງ. ຕອນນີ້ກໍແດດແຮງລະ ພາກັນໄດ້ພັກຜ່ອນ. ມາຕາກແດດມື້ໃດສຽງປ່ຽນມື້ນັ້ນນະ ຄິວກໍໄດ້. ພຸ້ນ ພັກກະລຸມພຸ້ນ ກິນນ້ຳກິນທ່າ. ບໍ່ແມ່ນຂອງທຳມະດາເນາະ ແຕ່ລະຄົນກໍໄດ້. ໂອ້ຍ ຈອກຕົກ ໄປແລ້ວ ໄປແລ້ວ ໄປແລ້ວ. ປ່າລົມ ແນ່ກ່ອນ ມາຕັດໄມ້ຂໍ້ນີ້ເຄິ່ງໜຶ່ງແມ່ນີ້ ໃຫ້ມັນແຖບລົງນີ້ນີ້. ຈ້າ ຕັດເປັນທ່ອນແລ້ວເອົາມັນກິ່ງລົງກໍດີເນາະ. ແຕ່ມັນຄ່ອຍເນົ່າຢູ່ຫັ້ນໄດ້ຫວາ ແຕ່ມັນຄ່ອຍເນົ່າອະ. ຖ້າຕັດເປັນທ່ອນ ມັນຈະກິ່ງໄປຖືກຄົນເນາະ ຕັດມັນຍາວໆເນາະ. ແຕ່ເວົ້າກໍມີເຫດຜົນນະ. ເມື່ອຍກໍພັກເດີພີ່ນ້ອງເດີ. ຮ້ອນກໍອົດທົນ. ມື້ນີ້ເຮົາມີແພນດ້າພູເຂົາມາຊ່ວຍແດ່. ເບິ່ງໜ້າເບິ່ງຕາຜູ້ໃດກໍໂທ້. ຂ້ອຍຂໍເບິ່ງໜ້າເບິ່ງຕາເຈົ້າເດີດູ ເປັນຈັ່ງໃດ? ໜ້າໝອງໜ້າມຸກເລີຍເດ້. ຕົວໝີແພນດ້າ ຕາດຳເບິດ. ຫົວສຸດແຫຼະ. ຂີ້ເຫຍື້ອເຂົ້າຕາເດີພີ່ນ້ອງ ຟ້າລົມມາ ຂີ້ເຫຍື້ອເຂົ້າຕາກໍພາກັນຊີຊີຊີ. ໜ້າໝອງໜ້າມຸກເລີຍເດ້ ນ້ຳສົ້ມນ້ຳຫວານມາກິນເລີຍ. ເອົາເບຍ. ເບຍບໍ່ຢາກ ເບຍນີ້ ຢາກຂອງຫວານ. ປົກກະຕິແທ້ຊົງເພິ່ນຈະເປັນສີຂາວເດ້ນີ້ ມື້ນີ້ເປັນສີນີ້ລະ ຖ້າມາອີກມື້ໜຶ່ງນີ້ດຳເບິດແລ້ວ. ກັບໄປບ້ານເຫລອ? ກັບໄປບ້ານເຫລອ? ທຳຍັງໄງ? ທຳອະໄລເຫລອ? ມັນຈັ່ງດີ. ໂອເຄ ເໝືອນເກົ່າເໝືອນເດີມ ພໍ່ແມ່ພີ່ນ້ອງເອີຍ. 4 ໂມງ 5 ໂມງກໍພັກຜ່ອນ ເມື່ອຍເຕີບມື້ນີ້ນີ້. ເບື້ອງນີ້ແມ່ນເບື້ອງທີ່ແລ້ວໆເນາະ. ມື້ນີ້ມາຮອດນີ້ແລ້ວພີ່ນ້ອງນີ້ ແຕ່ວ່າມື້ອື່ນບໍ່ໄດ້ມາ ມື້ອື່ນນີ້ຄາວຽກ ຍັງອີກຫຼາຍມື້ເຕີບຈະຮອດພຸ້ນກໍໄດ້. ໂອ້ຍ ເອົາໃຈຊ່ວຍເດີພີ່ນ້ອງເດີ ເປັນກຳລັງໃຈໃຫ້ເດີ. ໂອ້ ຂອບໃຈຫຼາຍເນາະ ພໍ່ແມ່ພີ່ນ້ອງທີ່ມາຊ່ວຍກັນ. ໂອ້ ຂອບໃຈ FC ທີ່ໃຫ້ກຳລັງໃຈ. ແລ້ວພົບກັນໃໝ່ພີ່ນ້ອງ ເດີນທາງກັບກ່ອນ 5 ໂມງລະ. ສະບາຍດີ.